ପୁଷ୍ପ ହେଲେ ଗୋ, ମୁଇଁ କଳାଭର ଗୋ ମାଇ, କଳାଭର। ଯେ ମାମୁଁ ଗୋ। ଆଗୋ ପିଲା, ଦେଖ ତ, ଏ ଦିନ ସାରା ଦିନ ଆମର୍ ଘରକେ କିଏ ଗୁଟେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍। ଆର୍ କିଏ ଆମର ମା ପରଧିଆ ପହଞ୍ଚି ପଡଲା। ସତେ କାଁ? ହଁ। ଆରେ ଫେରି ଯାରେ ଫୁଲ ରସିଆ ମୋର୍ କଲା ଭମର, ନାଗରରେ କଲା ଭମର। ଆର୍ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଆର୍ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ମାମୁଁ ଗୋ, ଦେଖ ତ ଗୋ ପିଲା, ରାତି ବିତି ଆସୁଛନ୍ ଲୋକବା। ଆରେ ଫେରି ଯାରେ ଫୁଲ ରସିଆ ମୋର୍ କଲା ଭମର, ନାଗରରେ କଲା ଭମର। ଆରେ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଆରେ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଆରେ ମଲି ମାଲତୀ ସେବତୀ ମା, ଫୁଲ ଫୁଟେ ନାନା ଜାତିରେ। ହେ ମଲି ମାଲତୀ ସେବତୀ ମା, ଫୁଲ ଫୁଟେ ନାନା ଜାତିରେ। କେନ୍ ଫୁଲରେ ଆଦର ମୋର୍ କହରେ କଲା ଭମର, କେନ୍ ଫୁଲରେ ଆଦର ମୋର୍ କହରେ କଲା ଭମର। ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଏ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଯେ ମାମୁଁ ଗୋ। ଓ ମା। ମା, ଆମର୍ ଘରେ ତ କିହେ ନାଇନ ଗୋ ପିଲା। ହଁ। ତମେ ହେଲେ ପଚରି ଦେଖ ନି କାଁ, ଇ ରାତି ବିତି କିଏ ଆଇଛନ୍ ବୋଲୁଛେ। ଆର୍ କେ ହେବା ରେ ମା? ଆର୍ କେନ୍ ପଦ୍ମ ବନକେ ଫିରି ଯିବା? ତମେ ଯେନ୍ ଗୁଟେ, ତମେ ହଉଛ ଗୁଟେ ପଦ୍ମ ବନ, ଆର୍ ତମର ପଦ୍ମ ପୁଷ୍କରିଣୀ ଭିତରେ ଯେନ୍ ଗୁଟେ ପଦ୍ମ ଫୁଟିଛେ। ଆଜି ରସିଆ ପିଲା, ଭମର ପିଲା କୁଦି ଆଇଛେ, ଧାଇଁ ଆଇଛେ, ହେ ଫୁଲକେ ଘାଟ ଚୁମବାର୍ ଲାଗି। ନା ବୋ। ସତେ କାଁ? ହଁ। ଯେ ମାମୁଁ ଗୋ, ନିଜର୍ ଘରକେ ଆସବା ଥିସି ଗୋ ପିଲା, ସେଥିରେ ଗୁଟେ ସମିଆ ଥିସି। ହେଟା ହେବାର କଥା। ଯେ ଯେତେବେଲେ ପାଇଲେ ସେତେବେଲେ ପଲେଇ ଆବ କାଁ? ହେଟା ଟିକେ ଭୁଲ କରୁଛେ। ଆଗୋ ଆମେ ମାମୁଁ ଘରକେ ଆସିଛୁଁ ଗୋ। ହଁ। ହେ ମା, ଇଟା କାଁ ତୋର୍ ଚଲନ୍ ପିଲା, ଇଟା କାଁ ତୋର୍ ଚଲନ୍ ପିଲା, ରାତି ଆବା ବଏସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ହେ ମା, ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ଆଜି ଜୁଆତି ନାଇନ, ନା? କାଁ ହେଲା ଯେ ଜୁଆତି ନାଇନ? ମାମୁଁ ଗୋ, ହେ ମା, ଇଟା କାଁ ତୋର୍ ଚଲନ୍ ପିଲା, ଇଟା କାଁ ତୋର୍ ଚଲନ୍ ପିଲା, ରାତି ଆବାର ବଏସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ହେ ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯାରେ କାଲିଆ, ଫେରି। ହଁ ଗୋ ମାଇ। ଆର୍ ଦେଖି କରି ସରଗ ଜନନୀ, ଛୁଇଁବାକେ ନାଇଁ କର ମନ। ଏ ଦେଖି କରି ସରଗ ଜନନୀ, ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ, ବନା ହେଇଯିବୁ ତୁଇ। ତୋଠନେ ମନ ଆରୁ ତ ନାଇନ, ତୋଠନେ ମନ ଆରୁ ତ ନାଇନ, ଫେରି ଯା ତୁଇ ଭମରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଯେ ମାମୁଁ ଗୋ, ଯିବେ କି ନାଇଁ ପଚରେ ଦେଖ ତ ପିଲା ଟିକେ। ଆଜି ଜୁଆତି ନାଇଁ ସଖା। ଏ ମା, ବାବୁ ତ ଚେରେଇ ଗଲି ନ ବୋଲୁଛେ, ନା ବୋ? ଆମେ ମାମୁଁ ଘରକେ ଆଇଛୁ। ହଁ। କେନ୍ ତମର ମାମୁଁ ଘରକେ ଆଇଛ? ମାମୁଁ ଘରକେ ଆସିଛୁ। ହଏ ଗୋ, ହେମାନେ ପରା 6 ବରଷ ହେଲାନ, ସେ ଗୋଗଷ୍ଟରୁ କେତେବେଲେ ନାଇଁ ଫିରବା। ହେଥିର୍ ଲାଗି ତ ଆମକୁ ପଠେଇଛନ୍। ଆଗୋ, ମୋର୍ ମାମୁଁ ଆସୁଥିଲେ ବାଟେ ବାଟେ, ଆମେ ଭେଟଲୁ ଯେ କହେଲେ ମୋର୍ ମାମୁଁ ଯେ ତୁମର ମାଇଁ ଅଛନ୍, ଆର୍ ତମେ ଘରକେ ଯିବ, ଆର୍ ଚାହା ପାନ୍ ପିଇକରି ଆସବ ବୋଲି କହିଛନ୍। ସେଥିର୍ଲାଗି ଆସିଛୁ ଗୋ। ହଏ ଗୋ। ମୁଇଁ ପହଲି। ତମର କଥାରୁ ଯାହା ଜଣା ପଡୁଛେ, ତମେ ଠକ ଘରଟେ ହେଇଥିବ। ଆଗୋ, ଏ ବାବୁ ଚାହା ପିଇବେ ବୋଇଲା, ଆର୍ ମୁଇଁ ଚାହା ନାଇଁ ପିଏ ମାମୁଁ ବୋଇଲି ରେ, କାଁ କରବ ବୋଇଲା, ହେ ବାସି କାନି ଥିର୍ ପାନ୍ ଟିକେ ଦେଲେ ଚାଟି ଚୁଟା କରି ଆଇବି ବୋଇଲେ। ଶୁଣ ତ, ଆମର ବାସି ତ ଥିଲା ବାରିଆଡ଼େ ଯେ, ସେଟା କୁକୁର ଚାଟି ଦେଇଛେ ଗୋ। କୁକୁର ଚାଟି ଦେଇଛେ। କୁକୁର ଚାଟି ଦେଲା? ହଁ। କାଣା କି? ସେ ବାସିଟା ଯେତେ ଥିରଥୁରା ଥିଲା, ଅଲଗି ଥିଲା ଟା। ହେଲେ ବି ଚଲବା ନା। ହଁ, ହଁ। କୁକୁର ଅଟା ଖାଇବ କେ ଗୋ? ଅଟା ଖାଇଲେ କୁକୁର ଚାବଲା ସିନା ଛୁଆ ହବ ନା। ଯେ ମାମୁଁ ଗୋ, ପହେଲେ ଏମାନେ ନାଇଁ ଯୋ ବୋଲୁଛନ୍। ଯଦି ଆମର ଭଞ୍ଜା ହେଇଥିତେ ଗୋ ପିଲା, ତାହେଲେ ଆମର କଥା ମାନିକରି ମୋର ମାଇକେ କାଁ ହେଲା ମାଝୁଲା କରମି ବୋଲିକରି କେତେବେଲୁ ପଲାତେ ନ। ହଁ? ଆରେ କତ ଇ ପିଲା ବିଲକୁଲ ବି ନାଇଁ ଯିବାର ଯେ। ବାବୁରେ ଗଣେଶ୍ୱର, ଆମେ ମାମୁଁ ଘରକେ ଆସିଛୁ, କେନ୍ତା କରି ଯିମା କହ ତ? କେନ୍ତା କରି ନାଇଁ ହେବ? ଆମେ ଜୁଆତି ନାଇଁ ଗୋ ମାଇ। ନାଇଁ ଯ, ମାମୁଁ ଗୋ, ତାହେଲେ ପିଲାକୁ ମୁଇଁ ଗୁଟେ କଥାଟେ ପଚରାମି ଗୋ, ଯଦି କହି ପାରବେ ବେଲେ ମୁଇଁ ବିଶ୍ୱାସ କରମି, ଇଟା ସତ କୃଷ୍ଣ ଭଗବାନ ଆଇଛନ୍ ବୋଲିକରି। ଗୁଟେ ନ, ଶୁନ ତ। ହଁ। ଯଦି ପାରୁଛ ବୋଲେ ଛାଡ଼ 30-40ଟା। ହେନ୍ତା କା? ବା ଯାହା ପଚରାଲେ ବି କହିଦେବ। ହଁ। ତିନିଟା ଛାଡ଼ ବୋଲ। ହଁ, ତିନିଟା ଛାଡ଼। ସତେ କା? ଯେ ବାବୁ ଗୋ, ତାହେଲେ ପଚରାମ ଗୋ। ହରେ ଲିମ୍ବ ବନେ ଶୁଆ ଡାକେ ଆମ୍ବ ବନେ ସାରି ପିଲା, ଆମ୍ବ ବନେ ସାରି। ବାବୁ ଗୋ, ତାହେଲେ ଶୁଣଥ। ଆରେ ଲିମ୍ବ ବନେ ଶୁଆ ଡାକେ ଆମ୍ବ ବନେ ସାରି ଗୋ ମୁରାରୀ, ମୁରାରୀ, ମୁରାରୀ ମୋର ମୁରାରୀ। ହେ ମୁଇଁ କଥାଏ ପଚାରେ କୁହ ହରି। ମାମୁଁ ଗୋ, ଯାହା ପଚରୁଛ ପଚର, ଟପ ଟପ କହିଦେମି ବୋଲୁଛ। ଆର୍ ଯଦି କହି ନାଇଁ ପାରଲେ କେନ୍ତା ହେବା ଗୋ? ଆଗ ତୁମେ ପଚରା କରି ଦେଖ ଗୋ। ଶୁଆ ଡାକେ ନିମ୍ବ ବନେ ସାରି ଗୋ ମୁରାରୀ, ପୁରା ଢୁଲା ତ ପଡୁ। ଆରେ ଆମ୍ବ ବନେ ଶୁଆ ଡାକେ ନିମ୍ବ ବନେ ସାରି ଗୋ ମୁରାରୀ, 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 ମୁରାରୀ। ହେ ମୁଇଁ କଥାଏ ପଚାରେ କୁହ ହରି। ହେ ମୁଇଁ କଥାଏ ପଚାରେ କୁହ ହରି। ମାମୁଁ ଗୋ, ଇମାନେ ଯଦି ସତେ ଭଗବାନ ଆଇଥିବେ ଗୋ ପିଲା, ତାଙ୍କର ସାଙ୍ଗେ ଆମେ କଟି ହେଇ ପାରମା କେଁ କହ ତ? ଆମେ ଗୋ। ବାବୁ ଗୋ, ଆଗୋ ତୁମେ ସର୍ବଜ୍ଞ ପୁରୁଷ, ମୁଁ ଅବଲା ନାରୀ ଗୋ ମୁରାରୀ, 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 ମୋର ମୁରାରୀ। ତୁମେ ସର୍ବଜ୍ଞ ପୁରୁଷ, ମୁଁ ଅବଲା ନାରୀ ଗୋ ମୁରାରୀ, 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 ମୋର ମୁରାରୀ। ହେ ମୁଇଁ କଥାଏ ପଚାରେ କୁହ ହରି, ହେ ମୁଇଁ କଥାଏ ପଚାରେ କୁହ ହରି। ଯେ ମାମୁଁ ଗୋ, ଇଏ ତ ଦିନେ ସ୍ୱୟଂ ବିଷ୍ଣୁଙ୍କର ଅବତାର ଥିଲେ। ସେଇ ବିଷ୍ଣୁ ଅବତାରେ ତାଙ୍କର ଚାରିଟା ପ୍ରତୀକ ଥିଲା ଗୋ ମାମୁଁ, ଚାରିଟା ପ୍ରତୀକ ଥିଲା। ପ୍ରତୀକ ବୋଇଲେ କାଣା ଜାଣିଛ? ତାଙ୍କର ସେ ଅସ୍ତ୍ର ଶସ୍ତ୍ର ଗୋ ମାମୁଁ, କାଣା କାଣା ଥିଲା ଜାଣିଛ? ଶଙ୍ଖ, ଚକ୍ର, ଗଦା ଏବଂ ପଦ୍ମ। ଇଟା ଥିଲା ତାଙ୍କର ଚାରିଟା ପ୍ରତୀକ। ହେଲେ ଆଜି ଆମେ ତାକୁ ତିନିଟା କହିଦେମା ଗୋ। ହେଲେ ଗୁଟେ ପଚରାମା ତାର ନା। ହଁ। ନେଇ ଗୋ, ଯଦି ବାଲକୃଷ୍ଣ ନାଇଁ ହେଇଥିବେ, ଇଜତ କା ସବାଲ କାଁ ହେଲା ଯେ? ମା, ଆମେ ପର ଲୋକ ହେଲେ ଦୁଶମନ ହେଲେ ବି ନାଇଁ କାଁ ଗୋ? ଆମେ ତାଙ୍କର ଭଲ ଭାବସୁଁ। ହଏ ଗୋ। ଯେ ବାବୁ ଗୋ, ତାହେଲେ ମନ ଧ୍ୟାନ ଦେଇକି ଶୁଣୁ ତ। ଆଗୋ ଶଙ୍ଖ ନାମ ପଞ୍ଚଜନ୍ୟ, ଗଦା କୁମୁଦିକି, ଗଦା କୁମୁଦିକି। ଆରେ ଶଙ୍ଖ ନାମ ପଞ୍ଚଜନ୍ୟ, ଗଦା କୁମୁଦିକି, ଆରେ ଗଦା କୁମୁଦିକି। ଆର୍ ଚକ୍ର ନାମ ସୁଦର୍ଶନ ପୁରାଣରେ ଲେଖି, ଆର୍ ଚକ୍ର ନାମ ସୁଦର୍ଶନ ପୁରାଣରେ ଲେଖି। ମତେ ପଦ୍ମ ନାମ କହିଦେବ କପଟ ନ କରି ଗୋ ମୁରାରୀ, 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 ମୋର ମୁରାରୀ। ମତେ ପଦ୍ମ ନାମ କହିଦେବ କପଟ ନ କରି ଗୋ ମୁରାରୀ, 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 ମୋର ମୁରାରୀ। ହେ ମୁଇଁ କଥାଏ ପଚାରେ କୁହ ହରି, ହେ ମୁଇଁ କଥାଏ ପଚାରେ କୁହ ହରି। ଯେ ମାମୁଁ ଗୋ, ଯଦି ପ୍ରକୃତରେ କୃଷ୍ଣ ଭଗବାନ ଆଇଥିବେ ବେଲେ, ଆମେ ଯେନ୍ କଥା ପଚରିଛୁ ଗୋ ମାମୁଁ, ଯେ ବିଷ୍ଣୁ ଭଗବାନ ଯେନ୍ ଚାରିଟା ପ୍ରତୀକ ଧରିଥିଲେ, ସେ ଚାରିଟା ପ୍ରତୀକ ହଉଛି ଶଙ୍ଖ, ଚକ୍ର, ଗଦା ଏବଂ ପଦ୍ମ। ଶଙ୍ଖର ନାମ ହଉଛି ପଞ୍ଚଜନ୍ୟ ଶଙ୍ଖ, ଗଦା ହଉଛି କୁମୁଦିକୀ ଗଦା, ଚକ୍ର ନାମ ହଉଛି ସୁଦର୍ଶନ ଚକ୍ର। ହେଲେ ଯେନ୍ ପଦ୍ମ ଫୁଲଟା ଧରିଥିଲେ, ସେଇ ପଦ୍ମ ଫୁଲର ନାଁ କାଣା ଥିଲା? ଆର୍ ତାଙ୍କୁ କିଏ ଦେଇଥିଲା ସେ ପଦ୍ମ ଫୁଲ? ଯଦି କଥା ବୁଝିରେ କହିଦେବ ବଏଲେ, ଆମେ କୃଷ୍ଣ ଭଗବାନ ଆଇଛନ୍ ବୋଲିକରି ବିଶ୍ୱାସ କରମୁ ଗୋ। ତାହେଲେ ନି କର। ନାଇଁ ଗୋ। ନା ଗୋ, ତୁଇ ମତେ କରବୁ କି ନାଇଁ? ନାଇଁ। ମୁଇଁ ଗଣେଶର ବୋଇଲେ? ନାଇଁ ଗୋ। ବୁଆ, ହେତା ବେଲେ କେନ୍ତା? ତୁମର ପ୍ରମାଣ ଦରକାର। ପ୍ରମାଣ? ମୋର୍ ଢୋଲ, ଆଧାର କାର୍ଡ ଦେଖାଅ। ଶୁନ ତ, ମୋର୍ ପ୍ରମାଣ ହଉଛେ ମୋର୍ ଢୋଲ ଖଡ଼ା, ନା ଗୋ? ହଏ ଯେ, ପହେଲା କହ ତାଲି। ହେନ୍ତା ଖଡ଼ା କେତେଟା ଅଛେ, ଢୋଲ ଖଡ଼ା ବୋଲସି। ଥିଲେ ବି ମୋରଟା ଟିକେ ଅଲଗା ଲାଗବା, ଚିକନ ଲାଗୁଥିବା ମୋରଟା। ସଖା ହୋ, ହଁ, ହଁ। ଆମେ ନିଜର ମାମୁଁ ଘରକେ ଆସିଛାଁ ଯେ, ହଁ। ଆମକୁ ମାଇଁ ଘରେ ପ୍ରଶ୍ନ ପଚରଉଛନ୍। ବେଶ, ବେଶ। ମାଇଁ ଗୋ। କହ ଗୋ। ଯଦି ଇ କଥା କହିଦେମୁ ବୋଇଲେ ଭିତରକେ ଢୁକାବ ବୋଇଲେ କହ। ହଁ ଗୋ, ପହେଲା ତ କହି ସାର ତାଲି, ଭିତରକେ ଯିବ କି ସବୁବେଲେ ଲାଗି ବାହାରକେ ଯିବ, ଯେଟା ଆମେ ପଛେ ଡିସାଇଡ କରମୁ ଗୋ। ସଖା, ଯେନ୍ କଥା ମାଇଁ ଘରେ ପଚରେଛନ୍ ଆମକୁ, ସେ କଥା କହିଦେମା ତାହେଲେ। ମନ ଧ୍ୟାନ ଦେଇକରି ଶୁଣୁଥ ବୋଲି କହିଦିଅ ସଖା। ଲବଙ୍ଗ ଲତା ମୋର ଗଜମୁକୁତା ଗୋ, ଶୁଣ ସେ ପଦ୍ମର କଥା। ଆଗୋ ଲବଙ୍ଗ ଲତା ମୋର ଗଜମୁକୁତା ରେ, ଶୁଣ ସେ ପଦ୍ମର କଥା। ସଖା ହୋ, ମାଇଁ ଘରକେ କହ ଯେ ମନ ଧ୍ୟାନ ଦେଇକରି ଶୁଣୁଥିବେ। ଯେନ୍ କଥା ଆଜି କେଡ଼େ ବଡ଼ କଥାଟେ ପଚରେଇଛନ୍, ବହୁତ ଗଭୀର କଥାଟେ ଏଇଟା ସଖା। ମାଇଁ ଘରେ ପଚରେଇଛନ୍, ସେ ପଦ୍ମର କଥା ଆଜି ପଚରେଇଛନ୍ ସଖା। ମାଇଁ ଘରକେ ବୁଝେଇକରି କହିଦେମା ତାହେଲେ। ସଖା, ମାଇଁ ଗୋ, ତୁମର ମନ କନ ଦେଇକରି ଶୁଣୁଥ ତାହେଲେ ମାଇଁ। ଶୁଣୁଛୁ, ଶୁଣୁଛୁ। ଆରେ ଲବଙ୍ଗ ଲତା ମୋର ଗଜମୁକୁତା ଗୋ, ଶୁଣ ସେ ପଦ୍ମର କଥା। ଲବଙ୍ଗ ଲତା ମୋର ଗଜମୁକୁତା ଗୋ, ଶୁଣ ସେ ପଦ୍ମର କଥା। ଗୟକେ କୁମ୍ଭୀର କରିଥିଲା ବନ୍ଦୀ, ଗୟକେ କୁମ୍ଭୀର କରିଥିଲା ବନ୍ଦୀ। ମାଇଁ ଗୋ, ଆଗୋ ମାଇଁ। କହ ଗୋ ବାବୁ। ଆର୍ ସେଠାନେ ରହିଲା କଥା ଗୋ। ଲବଙ୍ଗ ଲତା ମୋର ଭାନୁ ଦୁହିତା ଗୋ, ଶୁଣ ସେ ପଦ୍ମର କଥା। ଲବଙ୍ଗ ଲତା ମୋର ଭାନୁ ଦୁହିତା ଗୋ, ଶୁଣ ସେ ପଦ୍ମର କଥା। ଓଏ, ଓଏ। ଏ ଭାନିଟା କୁଟକୁଟି। ଏ ଭାନିଟା କୁଟକୁଟି। ଭିତରେ ଭିତରେ ରାଧା ବାଣୀ ଚୁଟଚୁଟି। କିଏ ରେ? ମାଖନ ପତର ଚେର୍ଚା। ତମର ଆଡ଼େ କେନ୍ତା କେନ୍ତା ବାଣୀ ନନି ଗୋ, ଆମର ଆଡ଼େ ସବୁ ଯାକର ପର୍ଚା। ଆମର ଆଡ଼େ ପର୍ଚା। ହଁ? ଆମର ଆଡ଼େ ପର୍ଚା। ସବୁ? ମେଲା ହେଇଯାଇଥିବା। ଚୋର ହାରକେ ଡର ରେ ମା। ନା ହର। ମାଇଁ ଗୋ, ଯେତେବେଲେ ସେଇ ଗୟ ପାନ୍ ପିଇବା ଲାଗି ଯାଇଥିଲା ଗୋ ମାଇଁ, ସେତେବେଲେ କାଣା ହେଇଛେ, ସେ କୁମ୍ଭୀରଟା ତାହାକେ ଧରି ପକେଇଥିଲା, ଗିଲି ଦେମି ବୋଲି କରି। ଗୟ ବେଲେ କାଣା ଜାନିଛ? ଗୟ ବେଲେ ହାତୀ ଗୋ ମାଇଁ। ବୁଝି ପାରଲ? ଆର୍ ସେ ପଦ୍ମର ନାଁ କାଣା ଥିଲା ଜାନିଛ? ସେ ପଦ୍ମର ନାଁ ଥିଲା ଜନକୟ ପଦ୍ମ ଥିଲା ଗୋ ମାଇଁ। ଜନକୟ ପଦ୍ମ ଥିଲା? ହଏ ଗୋ ମାଇଁ। ସତେ କା? ହଏ, ହଏ। ମାଇଁ ଗୋ। କାଁ ବିଚାର କରମୁ ଗୋ? କାଁ ବିଚାର କରବ? ହଏ। ଶୁଣ ତ, ହେ ପିଲାକେ ଯଦି ବଡ଼ ଦେଖୁଛ ବୋଲେ ମତେ ହେଲେ ନିଅ ଭିତରକେ ଟିକେ। ଖାଲି ହଁ, ଖାଲି ଭିତରକେ ଯିମି, ଭିତରକେ ଯିମି ହଉଛନ। କାଁ କରତେ ଭିତରେ ଗଲେ ଯେ? କାଁ ବୋଲ? କାଁ କରବ ଭିତରେ ଗଲେ? କିଛି ନି, ଖାଲି ଥିର୍ ପାନ୍ ଟିକେ ଦେଲେ ଚାଟି। ହଏ ଗୋ, ଶୁଣ ତ। ଅଜନା ଲୋକକେ ଘରର ବାର ଦୁଆରେ ଖାବାକେ ଦେସନ୍, ବାହାରେ ପୁରା। ହଏ ଲୋ, ଥଣ୍ଡା ମାଛ ଚନା ଦୁଇଟା ଭାଜି କରି ଖୁଡ଼ଖୁଡ଼େଇ କରି ଚାବି ତେଲ୍ ଯିବା। ହଏ ଆମା, କିଛି ନି ପୁତ। ଆଗୋ, କାଁ ହେଲା ଗୋ? ଯେ ମାମୁଁ ଗୋ, ଯଦି ବି କହି ସାରିଲେ ବୋଇଲେ, କହିଦିଅ ଯେ ପଲାବେ ଗୋ। ଇଟା ପରେ ଶାଶ ନନ୍ଦର ଘର ଗୋ, ଲୋକ୍ ବାକ୍ ସୁରୁ ପାଇଲେ କେତେ ନାମ ଦାଗ ଦେବେ ଜାନିଛ? ଶୁନ ତ। ହଁ। ବାବୁ ନା କଥାବାର୍ତ୍ତା ଟିକେ ହଁ, ମୁଇଁ ତୋର ନନ୍ଦକେ ହିଆଡୁ ଚକୋଲେଟ ଖୁଆସି। ଯେ ଆମର କଥା ହେବା ନାଇଁ ନ। ହଏ, ମୁଇଁ ଇଆଡ଼େ ନଉଛେଁ। ବିଜୁ ଅଛେ ଯେ? ଗୁପଚୁପ ବାଲା। ଗୁପଚୁପ ବାଲା ରେ। ମାଛ, ମାଛ, କେଜି 180। ଯେ ଶୁନ ତ, ହେ ପିଲାକୁ କହିଦିଅ, ବୁଝେ ବୁଝା କର ଯେ ପଲାବେ ଗୋ। କିଏ? ହେ ପିଲା ଘରେ। ମା, କାହିଁ ଯିବା ଲୋ? ସଖା ହୋ। ତମର ଘରକେ ଯିବେ। ମା, ପିଲାକେ ମୁଇଁ ଷଣ୍ଢ ଛାଡ଼ିଛେଁ ଏବେ। କିଏ, କାହାକେ? ପିଲାକେ। ମା। ବୋଇଲେ ଆର୍ ଫେର୍ ନାଇଁ ହଉଥିବା। ଯେ କାଁ ବୋଲୁଛନ୍, ଯିମୁ କି ନାଇଁ ଯିମୁ ବୋଲୁଛନ୍? No, no, no! ଯେ କାଁ ହେଲା ନାଇଁ ଯନ୍? ଜୁଆତିନି। କାଁ ହେଲା ନାଇଁ ଯନ୍? କ୍ଷୀର୍ ପାନ୍ ଟିକେ ନାଇଁ ପିଇଲେ ଯିମୁ କାଁ? କହ, ଆମର୍ ଘରେ କ୍ଷୀର୍ ପାନ୍ ନାଇଁ ନ। ସଖା, ଯଦି ଆମର୍ ମାଇଁ ଘରେ ଯଦି ହେଇଥିତେ, ବୋଇଲେ କେତେବେଲେ ଆମକୁ ଭିତରକେ ଢୁକେଇ ସାରତେନ। ମତେ ବି ଡାଉଟ ଲାଗୁଛେ ସଖା। ସେଥିର୍ ଆମେ ବି ଗୁଟେ କଥାଟେ ପଚରାମା। କହିପାରବେ ଫେରେ କହ। ଆମକୁ ଫେରେ ପଚରାବ? ହଏ ଗୋ। ଦେଖୁଛ ଗୋ, ଆମର୍ ଘରକେ ଜବରଦସ୍ତି ଆଇଛ, ଆମେ ଥିର୍ ପାନ୍ ଦେଲେ ଚଲବ, ଫେର୍ ଆମକୁ କଥା ପଚରାବ ନାଇଁ କେଁ? ନାଇଁ, ନାଇଁ, ତମରଟା ଶିରମୁଖ ଆର୍ ଆମରଟା ଥୁତନା କି ନାଇଁ? ହେଇଥିବା ଗୋ। ହଁ, ହେଇଥିବା। ହେ। ଯେ କାଣା ପଚରାମୁ ବୋଲୁଛନ୍ ଯେ? ଛାଡ଼ ପିଲା, ଛାଡ଼, ଜଲଦି ଛାଡ଼। ସଖା, ହଁ। ଆମେ ବି ମାଇଁ ଘରକେ ଗୁଟେ କଥାଟେ ପଚରାମା। ହଁ। ଯଦି କହିପାରିଲେ, ବୋଇଲେ ଆମର୍ ମାଇଁ ବୋଲିକରି ବିଶ୍ୱାସ କରମା ଆମେ। ବେଶ, ବେଶ। ମାଇଁ ଗୋ ମୋର ରସଲତା ଗୋ, ରସଲତା ଗୋ, ରସଲତା। ମାଉସୀ ଗୋ ମୋର ରସଲତା, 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 ମୋର ରସଲତା। ଆଗୋ ପିଲା, ହଁ। ମୋର୍ ବହୁ ନାଇଁ ଢୁକାଲେ ନାଇଁ। ହଁ। ହେଲେ ମୁଇଁ ତମକେ ଆଘ ଢୁକାମି। ଏଥିର୍ ଲାଗି ତ ଆଇଛେ ମୁଇଁ। ହେଥିର୍ ଲାଗି ଢୁକାମି ତମକେ ଆଘ। ହଁ, ଯେ ଆମେ ବିଜୁ ସାଙ୍ଗେ ଯିମୁ, ହେବା ତ? ହଁ। ଏ ମା, ଟିକେ ଟିକେ ଆଡଜଷ୍ଟ କରବ। ହଁ, ଗୋ, ମୁଇଁ ହେଲେ କାଁ ବୋଇଲି। ମାଇଁ ଗୋ ମୋର ରସଲତା ଗୋ, ରସଲତା ଗୋ, ରସଲତା।